າມພໍ່ວ່າ ພໍ່ກິນເຂົ້າບໍ່ພໍ່? ພໍ່ວ່າບໍ່ ພໍ່ບໍ່ກິນເຂົ້າ ພໍ່ລູກນັ່ງກິນ ຈະມີປາທອດ ລູກນັ່ງກິນແລ້ວປັບ ລູກກໍກິນກ່ອນນະ ຈັກຈັ່ນທອດ. ພໍ່ບໍ່ ພໍ່ບໍ່ກິນເຂົ້າ. ພໍ່ບໍ່ກິນ. ແຕ່ລູກເອົາເຂົ້າມານີ້ ພໍ່ກິນຊິເບິດລະ. ກິນເຂົ້າກັບລູກຕ້ອງແຊບນຳພໍ່ເນາະ. ອຸ້ຍ ລືມໄປ ເປັນຫວັດ ເຈັບຄໍ ບໍ່ຄ່ອຍດີປານໃດ ກໍເລີຍບໍ່ຢາກຢູ່ໃກ້ໃຜ. ເຈັບຄໍລະໄອໜ້ອຍໜຶ່ງ ຢ້ານເປັນໂຄວິດ. ຄ່ອນຂ້າງເຈັບໂຕ. ມັນເຕັມ. ຈັກຈັ່ນ. ໄປຫາໝໍມື້ນີ້ ເມື່ອວານນີ້ກໍນອນເບິດມື້ ເຊັດພິດ ລະກິນລະກະນອນ ບໍ່ໄຫວ ບໍ່ສະບາຍ. ແມ່ນ ຜັກ. ຖ້າກິນຕຳບັກຫຸ່ງຢູ່ ຊິອີ່ມລະ ຕຳບັກຫຸ່ງບໍ່ມາບາດນີ້. ພໍ່ໄມ່ກິນເຂົ້າ ຫິວເຂົ້າບໍ່ພໍ່? ກິນເຂົ້າບໍ່ພໍ່? ຊັ້ນເຮົາກິນເດີ. ລູກນັ່ງກິນປັບ ປ້ອນເຂົ້າປາກລູກ ພໍ່ກໍແນມ ແນມປັບ ຈັກກະຈັ່ນ ປ້ອນເຂົ້າປາກ ບິນວີວີວີ ງັບ ບິນວີວີເຂົ້າປາກພໍ່. ຕຳບັກຫຸ່ງເອີຍ ຊິອີ່ມລະເດີ. ຕຳບັກຫຸ່ງບໍ່ມານີ້ ຊິອີ່ມລະ ຍັງບັນເດີ. ກິນເຂົ້າໄໝພໍ່? ພໍ່ວ່າບໍ່ກິນ. ກິນເຂົ້າໄໝພໍ່? ພໍ່ວ່າໄມ່ກິນ ໄມ່ຫິວ. ແຕ່ວ່າປ້ອນຄຳໃດນີ້ກິນຄຳນັ້ນ. ກໍຢາກກິນເຂົ້າກັບລູກນະພໍ່ເນາະ ເນາະ. ລູກປ້ອນແຊບ. ກິນເຂົ້າແລ້ວໄປນັ່ງບຶດໜຶ່ງ ທຳທ່າມາຍ່າງຖາມພໍ່ ພໍ່ກິນເຂົ້າແລ້ວຫວາ? ເອີ ວ່າຊັ້ນເດ ປ້ອນອີກ. ໃນຮອບ 10 ປາຍກວ່າປີ ຫາກໍໄດ້ກິນຈັກຈັ່ນ ບໍ່ກ້າກິນເປັນປົກກະຕິ. ໄມ່ຂີ້ຫູດ ແມ່ນເອື້ອຍເອົາ ເອື້ອຍອີ່ມແລ້ວ ອີ່ມແລ້ວ ເຂົ້າຊິເບິດຈານແລ້ວ. ມາແລ້ວຕຳບັກຫຸ່ງ ຈົນຊິອີ່ມປາກລະ. ສັ່ງຕຳບັກຫຸ່ງຮ້ານອາຫານໂຊລອມ ແມ່ຄົວໃໝ່. ກິນໄໝພໍ່? ຢາກໃຫ້ກິນຜັກ ພັນໃສ່ຈັກຈັ່ນເນາະ ພັນໃສ່ປາໜ້ອຍໜຶ່ງ. ເອົາກະຫຼ່ຳບໍ່? ບໍ່ໄດ້ ສູ່ກິນກະຫຼ່ຳຕິ ພໍ່ບໍ່ໄດ້ໃຫ້ກິນປານໃດ. ກິນເຂົ້າໄໝພໍ່? ບິນວີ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  ງາບ ຈັກຈັ່ນບິນເຂົ້າປາກ ເຫັນປະ? ເບິ່ງດູຂີມືແມ່ຄົວໃໝ່ນີ້ ອະລ່ອຍມາກໄໝ? ເຈັບຄໍໄອ ຫັນໃສ່ໝີ່ກ່ອນ. ຕຳບັກຫຸ່ງບໍ່ຕ້ອງກິນຄຳນ້ອຍ ກິນຄຳໃຫຍ່. ເພາະ ເອົາກິນກ່ອນເດີ. ລົງມີແວ່ນຢູ່. ຊ່ວງນີ້ບໍ່ມີໝູ່ ໝູ່ບໍ່ຄົບ. ຕິກ ກິນກ່ອນເດີ. ເອົາອີ່ຕຳຫຸ່ງມາດູກິນເທື່ອ. ເຈົ້າອີ່ມແລ້ວຫວາ? ເຈົ້າອີ່ມແລ້ວຫວາ? ຫຶ? ຍັງບໍ່ອີ່ມເທື່ອຫວາ? ໂອ້ຍ ລູກນີ້ກໍນິໄສບໍ່ດີເນາະ ກິນແຕ່ເຂົ້າປາກຕົວເອງ ບໍ່ປ້ອນພໍ່ຈັກໜ້ອຍເລີຍ. ຍັງບໍ່ອີ່ມ ກິນບັກຫຼາຍໆ ບໍ່ອີ່ມ. ປາຈັກກະຈັ່ນ ເຂົ້າ ເອົາໝາກຫຸ່ງຕອນໜຶ່ງຊະເນາະ ໃຫ້ຕອນໜຶ່ງ ຢ້ານໄອ ກິນຫຼາຍກໍໄດ້. ບິນວີວີວີ ງັບ ແຊບແຮງ ລູກປ້ອນນີ້ແຊບຫຼາຍ. ດຽວລູກຂໍກິນກ່ອນ. ມາລີຫວີຜົມດີໆໄວ້. ບ້ານໃດກໍກິນລ້ຽງ ຈັດງານລ້ຽງເຕັມທຶ່ງໆ ບ້ານໃດກໍໄດ້. ບ້ານເຮົາກໍກິນຈັ່ງຊີ້ແຫຼະ ຄອບຄົວ. ເອົາຢູ່ຫວາ? ບໍ່ເອົາລະ. ອີ່ມລະບໍ? ອີ່ມລະ. ພໍ່ບອກວ່າອີ່ມລະເດີ ພໍ່ລະ ພໍ່ອີ່ມແລ້ວ ພໍ່ອີ່ມແລ້ວ ພໍ່ບອກພໍ່ອີ່ມແລ້ວ. ກະແສໄດ້ຕິດປາກ ພະແພງ ເງິນກະເພັດຂາດຢູ່ໃນກະເປົາ 30,000 ກີບ ເງິນຫຼາຍໆ ໄປປັ່ນຈົນຂາດຈົນມຶນເບິດ ບໍ່ໄດ້ແລ້ວ. ລີບ ເອີຍ ຫວີຜົມດີໆ ໄປ ໄປ ໄປລະ ຫາກໍນອນຕື່ນເມື່ອຍ ບໍ່ສະບາຍ ໄປຫາໝໍກ່ອນ. ກັບມາຕອນແລງ ເອົາລອຍໄປໃໝ່ ເພາະ ເຊັດປາກແດ່ ເບິດລະຈັກຈານ ຈານພູນໆເລີຍ ດຽວກິນຈັກສອງຄຳ. ເສື້ອລາວ ແຕ່ບໍ່ໄດ້ກິນເດີ ໃຫ້ເບິ່ງຊື່ໆ ປີນີ້ງົດເຫຼົ້າງົດເບຍ. ພໍລະ ບໍ່ພໍກໍບໍ່ປ້ອນລະ ບໍ່ອີ່ມກໍບໍ່ປ້ອນລະ ພໍລະ ກິນຫຼາຍກໍແໜ້ນທ້ອງ. ນ້ຳຕານ ກິນຄຳນີ້ກ່ອນ ຄຳນີ້ກໍຊິໄປຫາໝໍ. ຈ້ຳໄປຄຳໜຶ່ງກ່ອນ. ເດັກນ້ອຍເຂົາຊິກິນເບຍກັນອີກມື້ນີ້. ຊ່ວງນີ້ເປັນຊ່ວງຕ້ອງດູແລສຸຂະພາບຕົວເອງ ບໍ່ຊັ້ນຕາຍ ຕາຍແທ້. ແຟນກໍບໍ່ມີ ຜົວກໍບໍ່ໄດ້.